ህሌኩም ሰላማትና ቃድረት ከበቶ ሓይሳም ወሓይሳት መታቅብላትና ምን እሊ እንዴ ትሌና አክባር እግል ንቀድም እግልኩም ቱ። ቅባእ ዐባይ ርሱም በድር። ርኢስ እስያስ አፍወርቂ ዮም ሐቆ አዝህር ወዚር ካርጅየት ዐማን እንዴ ትከበተ ሀድጋ ምስሉ። 24 ማርስ እድንያይት አምዕል ቲቢ እብ ደረጀት ወጠን ዘከረት። ዲብ አቅሊም ምግብ ለአትሐረው መዋጥኒን ወመስኡሊን እዳራት ደዋይሕ እብ ነሳሐት ክምሰል ከድሞ አከደው። ሓለት አምን ዐዳት ህጎገ ክምሰል ህሌት ሕኩመት ቡርኪና ፋሶ ሸርሐት። ወጠንያይ ዕዳይ ፈረንሳ ዝያድ 3 ትሪልዮን ዩሮ በጽሐ። ኢራን 70 ምእታይት ምን አስልሐት ዐዳ እብ ኖሳ ለተአፈርዩ ክምሰልቱ ሐበረት። አርእስ አክባር ታብዐኩም፣ አዜ ዲብ ተፋሲል አክባር። ርኢስ እስያስ አፈወርቂ ዮም ሐቆ አዝህር ወዚር ካርጅየት ዑማን በድር ቢን ሐመድ አልቡስዔዲ ዲብ ቃዐት ደንደን እንዴ ትከበተ አምሐበረ ምስሉ። እተ መናሰበት ወዚር በድር ዲብ አደቃብ ዕላቀት ክልኤ ላጅሀት ወናይ ሕበር አህምየት ዲበ ለቡ ናይ መንጠቀት ወዓለም ቀደይ ወተጠውራት ለረከዘት ልእከት ሱልጣን ዑማን ሀይሰም ቢን ጣርቅ እግል ርኢስ እስያስ ሰለማ። ጠወሮት አሳስ ተእሪክ ለቡ ዕላቃት ኤረትርያ ወዑማን እግል ክልኤ ለጅሀት ለአትነፌዕ ክምሰልተ ለሸርሐ ርኢስ እስያስ፣ ዲብ ናይ መንጠቀት ወእድንያ ቀደይ ናይ ሕበር መፍሁም ወርእየት እግል ለሀሌ ምህም ክምሰልቱ ሸርሐ። ወዚር ካርጅየት ዑማን በድር ቢን ሐመድ አልቡስዔዲ እግል ኤሪና ዲበ ሀበየ ሐብሬ፣ ምስል ርኢስ እስያስ ዲበ ለወደዩ ህድግ፣ አሳስ ተእሪክ ለበን ዕላቃት ደውለት ወሸዐብ ዲበ ትወቀለት ደረጀት እግል ልጠወር ወናይ መንጠቀት ቀደይ ለከስስ ረአይ ወተጃርብ ርኢስ እስያስ እግል ልስማዕ ለአመመ ክምሰልቱ እንዴ ሐበረ፣ ፍገሪት ሰኔት ክምሰል ዐለት እግሉ አከደ። ወዚር በድር እንዴ አትለ፣ አምን ወመስኩበት ናይ እለ መንጠቀት እብ ዓመት ናይ በሐር ቀየሕ ህዬ ፍንቲት እግል ልትአከድ፣ ፍንጌላ ከስሰን ድወል መንጠቀት ጀልሳት ወመዓውናት ወበርናምጅ ሕበር እግል ለሀሌ ክምሰል ለአትሐዜ፣ ምስል ርኢስ እስያስ አፈወርቂ ክምሰል ናቀሸው ሐበረ። እተ ህድግ ወዚር ካርጅየት አሰይድ ዑስማን ሳልሕ ሓድር ዐለ። 24 ማርስ እድንያይት አምዕል ቲቢ፣ ክለ ሒላትና ወማቅደረትና እንዴ አትመቃርሐነ አቤ ቲቢ እግል ነአስርት እንቀድር እበ ትብል ስቅራት፣ እብ ደረጀት ወጠን ዲብ ሐረት ተእዲብ ወስጅን ሰምበል ዘከረት። ቃእድ ከደማት ስጅን ወተእዲብ ሰምበል ሜጀር መሓሪ ዐንደብርሃን ዲበ ለአስመዐ ከሊመት፣ ምስል ውዛረት ዓፍየት እንዴ ተዓወነው፣ ዲብ ክሉ አካናት ተእዲብ ሕማም ቲቢ ለከስስ አትፋዝዖት ክምሰል ገብአ እንዴ ሐበረ፣ እሊ ህዬ ዲብ ፈዛዐት ወዶር ዐቢ ክምሰል ዐለ እግሉ አትአመረ። እት ውዛረት ዓፍየት ሙዲር መራቀበት ሕማማት ዐደዮ ዶክተር አርአያ ብርሃነ ህዬ፣ እብ ደረጀት ዓለም ክል አምዕል 30,000 ነፈር ቲቢ ክምሰል ለሐሞ፣ ዝያድ 3,000 ምኖም ህዬ ክምሰል መይቶ እንዴ ሐበረ፣ ዲብ ዐድነ እበ ገብእ ለሀለ ጅህድ፣ ምን ሰነት 2014 አስክ ሰነት 2023 ምነ ሐመው ዝያድ 20,000 መዋጥን፣ ዝያድ 10,000 ክምሰል ሐየው አፍሀመ። ወኪል እድንያይት መነዘመት ዓፍየት ዶክተር ኖንሶ ኤፍሬም እብ ጀህቱ፣ ኤረትርያ ሕማም ቲቢ እግል ተአስርት እበ ባቱ መሰባል ቅያስ ሐዮት ናይ ሐማይም ቲቢ ለእድንያይ ሀደፍ ባጽሑ ለሀላ ክምሰልቱ ሸርሐ። ለናይ ዝክረት በርናምጅ ለአምዕል እበ ሸርሕ በርናምጅ ወጅግረ አምር ዓም ጋምል ዐለ። እድንያይት አምዕል ቲቢ ዮም ዓመት እብ ደረጀት ዓለም እግል 43ይት ኢነት ወዲብ ዐድነ ህዬ እግል 28ይት ኢነት ዘከረት። እት አቅሊም ምግብ ምን ዮም 25 አስክ 23 ማርስ ዲብ 82 እዳረት ደዋይሕ ዲበ ገብአ ሕርያን ለአተዐወተው መስኡሊን እዳራት ደዋይሕ፣ ናይ እዳረት ወዐማር በርናምጃት እግል ልትዐወት ለረፍዐወ መስኡልየት እብ በቃዐት እግል ልሽቀው እበ እብ ቀልብ ናሴሕ ክምሰል ከድሞ አከደው። ዲበ ገብአት ዓደት ካቲመ ሙደራእ ምዴርያት ዲበ አስመዐወ ከሊመት፣ ለሰለስ ሰነት ከድመው ሐቆለ ሐመደው ለትሐረው ሐዳይስ እዳርይን፣ ከባደትለ መስኡልየት እንዴ ፈሀመው እብ መሰባል ወነሳሐት እግል ልሽቀው ትፋነው። እምበል እሊ ዲብ 16 ምዴርየት 305 ልጃን ደገጊትመ ተሐረያ። ዲብ አቅሊም ጋሽ በርከ ምዴርየት ሰልዓ ዲብ ግንራሪብ መሓዛት ዐንሰበ ወዘረ ለሀለ አብካት ሐርስ ረይ እንዴ ሐፈዝከ፣ እት መንፈዐት ሙጅተማዕ እግል ልውዓል ሰብ ምህነት ሐርስ ለልአሻርክ መባደራት እግል ልትነሳእ መስኡል ውሕደት ዐማር እቅትሳድ አሰይድ አቡበከር መሐመድ አድም ላካ። እግል ኤሪና ዲብ ሀበየ ሐብሬ ለሙዴርየት ዲብ ሰነት ዝላም ሕድት ምነ ረክብ ድዋራት ሰበት ታ ወራታት ሐርስ ሕዱድ ክምሰል ገብእ እታ እንደ ሐበራ፣ ዲብ አግዳም መሓዛት ዐንሰባ፣ ዘራ ወሰልዓ እበ ገብአ ታያን ዝያድ 280 ሄክታር ረይ እቡ እግል ልትዐመር ለአቀድር አርድ ወማይ ክምሰል ሀላ ሰበት ተአከዳ፣ እብ መቅደረት ሕድት ወቅያስ ብጉስ ለዐለ ዐማር ጀራዲን እግል ልጠወር በክት ክምሰል ሀላ አፍሀማ። መጃል ሐርስ እግል ልደቀብ ለሰደ እግቡይ እግል ለሀሌ መድረሰት ሐረስቶት ተአነብት ክምሰል ህሌት እንደ ሐበራ፣ ፊሐ አርድ ሐርስ ከረም ዲብ 400 ሄክታር እግል ልትወቀል ወዲብ አግዳም ሕሊል ዘራ ዲብ ሑዳም አንፋር ገብእ ለዐለ ጀርብ ሐርስ ረይ እግል ትደቀብ ለጸበጠ በርናምጅ ዲብ ሀደፉ እግል ልብጻሕ ቅስም ሐርስ ወአርድ ሕስር እግል ለሀባ ትፋቀዳ። እት መደት ግድላ ስላሕ ዲብ አግዳም ሕሊል ዘራ ጅሩብ ለዐለ ዐማር ረይ እንደ ዘክራ፣ ለሐቆ ሕርየት ገብእ ወራታት እብ ሰበብ ኢፈሀም ወሰዳይት ሰብ ምህነት ኢረኪብመ፣ ለበርናምጅ እግል ልጠቀብ ሰብ ምህነት ሐርስ ዶሮም እግል ለዓቡ ዲቡ አትፋቀዳ። ፈርዕ መሕበር ወጠን ሸባብ ወደረሰ ኤረትርያ አቅሊም ግብለት ዕንዳቄነ ፈዛዐት ወሀደፍነ ዐማር ዳይመት እባ ትብል ስቅራት፣ ምን ዮም 4 አስክ 21 ማርስ ዲብ 12 ምዴርየት ለወደየ ሳምን መትነዛም ሸባብ ተመት። ለሳምን እብ ናይ ፈን ጅግረ አምር ዓም፣ ዕፌ ፍጥር ወስናዐት አትናያት ደረሰ ፈዳብያም ለገምለት ዐለት። መስኡል ለፈሬዕ አሰይድ ግርማይ ገብሩ ዲብ ለአስመዐ ከሊመት፣ ለሀደፍ እግል ሸባብ እብ ናይ ጅግረ ንየት በቃዐቶም ክምሰል ተዐበ እግል ልግብኦ ክምሰልቱ እንደ ሐበራ፣ እብ ዓመት 6000 ሸባብ ክምሰል ሻረከው እተ ሐበራ። መሻርከት ዲብ ሀበው ረአዩ፣ ለበርናምጅ ምነ ዲብ ናይ ጅግረ እትጅሁ መዕነውየት ደረሰ ፈዳብያም እግል ትትወቀል፣ ለዲብ ፈን ወፍጥር ለሸቁ ህዬ ምዩሎም እግል ልጠውሮ ለሰደ ሰበት ቱ እግል ልፍያሕ ተሐሰበው። መስኡሊን ናይላ ዲብ ምዴርያት ለህለው ህዬ፣ እብ ወጠንየት ለትሌላ ሸቅል ወምህሮ ለፈቴ ወዲብ ሰዋልፍ ምጅተምዑ ወዐዱ ለልተረድ ሸባብ እግል ልትበኔ፣ አተላላይ ለቡ ወለለአደምዕ በርናምጅ እግል ልግባእ ምስል መሕበር ወጠን ሸባብ ወደረሰ ኤረትርያ እንደ ተዓወነው ክምሰል ሸቁ አከደው። እሊ ክእነ ዲብ እንቱ፣ ዲብ ምዴርየት ዐዲ ቀይሕ ደረሰ 25 መድረሰት ለወደዋ ጅግራ ዲብ ዮም 22 ማርስ እብ ሸክል መሀረጃን ተመት። ለበርናምጅ ናይ ርያደት፣ ዕፌ ዓዳት፣ በርናምጅ ፈን ወፍጥር ለከምኩም ትለዐላ። ዲብ አምዕልሃ ለተዐወተየ መዳርስ ወአፍራድ ደረሳ ናይ ማል ወአካስ ጀዋእዝ ተሀየበው። ደረሳ ዲብ አረይ ፊስቱላ፣ ውዛረት ዓፍየት ዛሂረት ፊስቱላ አስክ ሰነት 2030 እግል ተአክትም ወድዩ ለህሌ ጅህድ እግል ልትዐወት ዶር ወመሻረከት ሰብ መሻረከት ወምጅተማዕ ለሰደ ክምሰልቱ ሐበረው። እሊ ለሸርሐ ሙደርሲን ካልኣይት ደረጀት ድባርዋ ዲብ እስብዳልየት መርጀዕየት መንደፈራ መራዐየት ገብእ እግለን ለህሌት አረይ ፊስቱላ ዲበ በጽሐው ዲቡ ወክድ ቱ። ዲበ መናሰበት ሜዲካል ዳይሬክተር ናይላ እስብዳልየት ዶክተር ሰዕረ ተስፉ፣ አስባብ ፊስቱላ ክሽቦ አንሳት፣ ህዳይ ስነት አዳም ለኢበጽሐያ ወውላደት ዲብ አብያት ክምሰል ከምክም መሻክሉ ህዬ አስክ ሞት ለአልአባጽሕ ሰበት ቱ፣ ናይ ዓፍየት ወዐቅል መሻክል ክምሰል ሰብብ ሸርሐ። ዶክተር ሰዕረ ምን ሰነት 2007 እብ ሳብት ዲብ እስብዳልየት መርጀዕየት መንደፈራ እብ ሰበት ለልትሀየብ ለሀለ ከደማት ሕክምና አስክ እላ 1463 ምን ፌስቱላ እንደ ሳረያ ዲብ ምጅተማዕ ክምሰል ተሓበረያ አብርሃ። ዲብ እስብዳልየት መርጀዕየት መንደፈራ ለሀላ መርከዝ ስራይ ወአትሓደሮት ፊስቱላ እምበል ከደማት ዓፍየት አረይ ቅዌት እግል ለአብድያ ወተእሂል ምህናት እግል ልክሰባ ከደማት ክምሰል ለሀይብ ምንመ ተሓበራ። ከበር እስትሽሃድ። ነፈር ውዛረት ካርጅየት ሙናድል ገዲም አሕመድ መሐመድ ስዒድ ሽኔቲ ዲብ ዮም 23 ማርስ እት 74 ሰነት ዕምሩ እብ ሕማም አስተሽሀዳ። እት ሰነት 1968 ዲብ ጀብሀት ተሕሪር ኤረትርያ ለአልተሐቀ ሙናድል አሕመድ ሽኔቲ፣ እስክ ወሬሕ ሰብተምበር ሰነት 1969 ዲብ ራብዓይ ቅስም ምን ጅንዲ ዓዲ እስክ መስኡል ሕክምና በጠሎኒ እንደ ገብአ ናድል ሐቆላ ጸንሐ። ምን ወሬሕ ዲሰምበር ሰነት 1970 ዲብ ቅዋት ሸዕብያ ተሕሪር ኤረትርያ ተሓበረ። ሙናድል አሕመድ ሽኔቲ ዲብ ጀብሀት ሸዕብየት ምን ጅንዲ ዓዲ እስክ ቃእድ ብርጌድ እንደ ገብአ፣ እስክ ሰነት 1986 ናደላ። ምን ሰነት 1987 እስክ ሰነት 1991 ምን ናይብ መስኡል መክተብ ጀብሀት ሸዕብየት ዲብ ከሰላ ሱዳን እንደ ገብአ ለከድማ፣ ወሐቆ ሕርየት ህዬ ምን ሰነት 1994 እስክ 2001 ምን ቁንስል ዲብ ጅዳ፣ ምን ወርሕ ጁላይ 2003 ህዬ ዲብ ውዛረት ካርጅየት ሙዲር ዓም ቅስም ሽኡን ቁንስልየት እንደ ገብአ ሸቃ። ሙናድል ገዲም አሕመድ መሐመድ ስዒድ ሽኔቲ በዐል ፈራዕ ወኦሮ ዋልድ ቱ። ዓደት ቀብሩ ህዬ ፈጅር እተሉት 25 ማርስ ሰር አምዕል ዲብ መቅበረት ምሔርበት አስመራ እግል ትግባእ ቱ። ውዛረት ካርጅየት እብ እስትሽሃድ ነፈረ ገዲም ሙናድል አሕመድ መሐመድ ስዒድ ሽኔቲ ሐዘና ዲብ ሸሬሕ፣ እግል ዓይለቱ፣ ናይ ግድለ መልህያሙ ወመሻቂቱ ኤማን ወሰብር ለሀበኩም ትብል። ከበር እስትሽሃድ። ገዲም ሙናድል ኑር ሕሴን መሐመድ ፈቂ ወድ መሐመድ ዲብ 74 ሰነት ዕምሩ ዮም 24 ማርስ እብ ሕማም አስተሽሀዳ። እት ሰነት 1975 ዲብ ቅዋት ሸዕብያ ተሕሪር ኤረትርያ ለአልተሐቀ ሙናድል ኑር ሕሴን፣ ዲብ ቅስም እትሳላት ተንዚም እንደ ትየመመ፣ እስክ ሰነት 1991 ዲብ ዐድ ወካርጅ ከድማ። ሐቆ ሕርየት ህዬ ሰልፍ ዲብ ውዛረት ካርጅየት ሶርያ፣ ልብናን ወድወል ብዕድ እብ ደረጀት መስኡል ሽኡን ቁንስልየት ወጃልያት እተ ክምሰልሁመ፣ ዲብ መክተብ ርኢስ ዲብ ቅስም እትሳላት ዐዱ ወሸዕቡ መሰባል ለከድማ ምሔርባይ ቱ። ዓደት ቀብሩ ህዬ ፈጅር 25 ማርስ ሰር አምዕል ዲብ መቅበረት ምሔርበት አስመረ እግል ትግባእ ቱ። መክተብ ርኢስ እብ እስትሽሃድ ገዲም ሙናድል ኑር ሕሴን መሐመድ ፈቂ ሐዘኑ ዲብ ሸሬሕ፣ እግል ዓይለቱ ወናይ ግድለ መልህያሙ ወመሻቂቱ ኤማን ወሰብር ልተምኔ። ከሓይሳም ወሓይሳት መታቅብላትና እስክ ለታብዐኩም አክባር ቀበት ዐድ ቱ ለዐላ፣ ሐቆለ መትዐደይት እብ አክባር ካርጅ እግል ነአቅብለኩም ቱ። አክባር ካርጅ። ቡርኪና ፋሶ። ሓለት አምን ዐዳ ዲብ ተህጎገት መጽእ ክምሰል ህሌት ዲብ ሸሬሕ፣ ዔማታት አክባር ድወል ምውዳቅ ጸሓይ እበን ለልትሀየብ ሸሬሕ አማን ክምሰል ኢኮን ሕኩመት ቡርኪና ፋሶ አትአመረት። ለአሸሌሕ ድወል ምውዳቅ ጸሓይ አግደ ህዬ ፈረንሳ ናይ አስሐባብ አጄንደተ ሐቆ ተዐንቀፈት ለተለመ ናይ ሐሰት ሐምላት ክምሰልቱ ሕኩመት ቡርኪና ፋሶ አፍሀመት። ዔማታት አክባር ምውዳቅ ጸሓይ፣ ቀድየት አምን መንጠቀት ምውዳቅ ጸሓይ አፍሪቅያ እበ ከስስ፣ ምን አማን ለሬማ ደዓያት ናሽራ ለህለያ ሰልፈን ክምሰል ኢኮን ተቃሪር ለአፍህም። ቡርኪና ፋሶ፣ ማሊ፣ ኒጀር ተእሲር ዲብ ምውዳቅ ጸሓይ እብ ዓመት፣ ፈረንሳ ህዬ እብ ፍንቲት እግል ልሸንካ ምስላ ድወል ለዐለት እግለን ናይ አምን ወዐስከሪት ዕላቀት እንደ ባትከያ፣ ዴሸን ምን አርዳን ክምሰል አፍገረያ ልትአመር። ለምስዳር እበ ለትቀጸበት ፈረንሳ፣ አምን ለመንጠቀት እምበል ሰዳይት ካርጅ ደማን ክምሰል አለቡ ተሐብር ጸንሐት። ምናተ ሀለዮ ዴሽ ፈረንሳ ሰበብ መሻክል አምን ክምሰልቱ ለሸርሐያ ድወል መንጠቀት ሳሕል ናይ ምውዳቅ ጸሓይ አፍሪቅያ፣ አምነን እግል ልትአከድ ቅዋት ሕበር ክምሰል አሰሰያ ወፍገሪት ሰኔት ክም ረከበት ምኑ ሸርሐ ጸንሐያ። ወጠንያይ ዕዳይ ፈረንሳ ዝያድ 3 ትሪልዮን ዩሮ ክምሰል በጽሐ ተቃሪር እሕሳእያት ለዐድ ሐበራ። ለዐደድ ዝያድ 110 ምእታይት ናይ ዓም እተይ ወጠን ፈረንሳ ሰበት ቱ፣ ዲብ እቅትሳድ ለዐድ ጨቅጥ ክቡድ ካልቅ ክምሰል ሀለ ሰብ መቅደረት ናይለ መጃል ሸርሖ። ለወጠንያይ ዕዳይ ዲበ ሐልፈት ሰማን ወሬሕ ሌጠ እብ 80 ቢልዮን ዩሮ ክምሰል ወሰከ ተአመረ። ሕኩመት ፈረንሳ ለወስክ ሀለ ዕዳይ እግል ትክረዕ ምስዳር ነሲእ ምንመ ጸንሐት፣ እስክ እለ ዲብ እርድየት ለመጸ ተቅይር አለቡ። ፈረንሳ ቅድረተ ዐስከርየት እግል ተአደቅብ ለተአፈግረ ህሌት ሚዛንየት ለዕዳይ እግል ትወስኩ ክምሰል ቀድርመ ልትሐበር። ምነ ሐልፈየ አምዔላት እቅትሳድ ድወል ዐባይ አውሮባ ወአሜሪካ ዲብ ለሀጎገ መጽእ ክምሰል ጸንሓመ ልትአመር። እትሊ ወክድ እሊ ዕዳይ ፈደራል አሜሪካ ዝያድ 36 ትሪልዮን ዶላር ባጽሕ ክም ሀላመ ተቃሪር ለአፍህም። ሐድ 90 ምእታይት ምን አስልሐት ዐዱ እብ ናይ ኖሰ መቅደረት ለፈረ ክምሰልቱ አምን ሰውረት ኢራን ሸርሐ። ለዕልብ ስናዐት አስልሐት ኢራን ባጽሐተ ለህሌት ደረጀት ዐቦት ለልአክድ ክምሰልቱ ለሐበረ አምር ሰውረት ናይለ ዐድ፣ ኢራን እብ ፍንቲት ዲብ አፍረዮት ሚሳይላት ወሕገ ሚሳይላት ወሰዋጌን ለአለበን ጥያራት ሄራር ሰኒ ትሰጅል ክምሰል ህሌት ሰብ ሰልጠት ለዐድ ለሐብሮ። ጠወሮት አስልሐት እብ ኑዕየት ወቅያስ እግል ተአፊሑ ክምሰልቱ ህዬ አፍሀመው። ሜርሓይ ደያናት ኢራን አያቱላ ዐሊ ካሚኒኢ፣ ዐዱ ዲብ መጃል ድፋዕ ሜዛንየት ዐባይ እፍግርት ክምሰል ህሌት ወሻቅበ ክም ህሌት ዲብ ሐልፈየ አምዔላት ቅሩብ ሐበራ። እስራኤል ዲብ መንጠቀት ምግባይ ምፍጋር ጸሓይ ትወድዩ ለህሌት ዐመልያት ዐስከሪ፣ ኢራን እግል ትምጸእ ለትቀድር ፈርሀት እግል ትጋብህ ሒለተ ዐስከርየት እግል ተአተርድ ክምሰል ቀሰበያ ልትሸራሕ። አምን ናይለ መንጠቀት እስራኤል ምን ግርበት ሰነት 2023 ዲብ ቅጣዕ ቃዛ ዐመልያት ሐቆለ አንበተት ለአኬት ገበይ ክምሰል አጽበጠዩመ መታቅብለት ለሐብሮ። ካገድም ሓይሳም ወሓይሳት መታቅብላትና አክባር እንዳ አትመምና እንዴ ንሳረሕ ምንኩም አርእስ አክባር ግንድገም። ርኢስ እስያስ አፈወርቂ ዮም ሐቆ እዝህር ወዚር ካርጅየት ዖማን እንደ ትከበተ ምስለ ሀድጋ። 24 ማርስ እድንያይት አምዕል ቲቢ እብ ደረጀት ወጠን ዘከረት። ዲብ አቅሊም ምግብ ለትሐረው መስኡሊን እዳራት ደዋዬሕ ሸዐቦም እብ መሰባል ወቀልብ ናስሕ ክም ከድሞ አከደው። ሓለት አምን ዐዳ ዲብ ተሆጎገት መጽእ ክም ህሌት ሕኩመት ቡርኪና ፋሶ ሐበረት። ወጠንያይ ዕዳይ ፈረንሳ ዝያድ 3 ትሪልዮን ዩሮ በጽሐ። ኢራን 70 ምእታይት ምን አስልሐታ ኖሳ ለተአፈርዩ ክምሰልቱ አትአመረት። ካገድም ሓይሳም ወሓይሳት መታቅብላትና ለእግል ዮም ዱሉይ ዐለ አክባር እትላ ታምም ሀላ። ምስለ ተሌ በራምጃትና ወቅት በኪት ወስዒድ ንተምኔ።